ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘܠ ܝܥܩܘܒ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢ ܠܘܟܘܢ ܕܪܫܐ ܚܕܬܐ ܕܝܘܠܦܢ ܚܝ̈ܐ ܣܕܪܐ ܬܪܥܣܪܝܐ. ܦܣܘܩܐ ܩܕܡܝܐ ܝܠܗ ܬܘܩܢܐ ܗܝܟܠܝܐ ܘܬܘܩܢܐ ܥܩܒܪܬܢܝܐ. ܕܪܫܐ ܥܒܝܪܐ ܫܩܠ ܠܢ ܣܗܡܐ ܕ1:1 ܘܣܗܡܐ ܕ1:2 ܕܝܗܘܐ ܒܘܬ ܬܘܩܢܐ ܓܪܡܝܐ، ܗܝܟܠܐ ܓܪܡܝܐ، ܘܚܙܐ ܠܢ ܟܡܐ ܐܕܫ̈ܐ ܕܓܪ̈ܡܐ ܘܚܠܝܠܘ̈ܬܐ ܘܗܪ ܗܕܟ ܦܨܘܠܐ، ܐܕܫ̈ܐ ܕܦܨܘܠܐ، ܘܚܙܐ ܠܢ ܪܘܟܒܐ ܕܦܨܘܠܐ ܕܒܪܟܐ. ܐܕܝܘܡ ܩܪܚ ܣܗܡܐ ܕ1:3 ܕܝܠܗ ܒܘܬ ܬܘܩܢܐ ܥܩܒܪܬܢܝܐ. ܒܐܡܪܐ ܝܠܗ ܓܘ ܕܐܗܐ ܦܣܘܩܐ، ܕܥܩܒܪܝܬܐ ܫܩܠܝ ܣܗܡܐ ܓܘܪܐ ܡܢ ܝܘܩܪܐ ܕܓܘܫܡܐ، ܬܩܠ ܬܘܠܬܐ ܕܝܘܩܪܐ. ܐܚܢܝ ܓܘ ܓܪ̈ܡܐ ܐܡܝܪܢ 20% ܝܘܩܪܐ ܕܓܘܫܡܐ ܕܒܪܢܫܐ ܝܠܗ ܓܪ̈ܡܐ. ܐܝܢܐ ܗܕܝܐ ܐܡܪܚ ܒܚܡܘܬܐ ܕܥܩܒܪܝܬܐ ܝܠܗ ܬܘܠܬܐ ܕܝܘܩܪܐ ܕܓܘܫܡܐ، ܝܥܢܝ ܡܢ 60 20 ܟܝܠܘܓܪܡ. ܫܬܐ ܓܘܢܝܬܐ ܕܥܩܒܪܝܬܐ ܓܘܢܐܝܬ ܒܐܡܪܐ ܠܢ، ܟܐ ܡܥܕܪܢܝ ܠܓܘܫܡܐ ܠܙܘܥܐ، ܟܠ ܐܕܫܐ ܕܙܘܥܐ ܥܒܪܐ ܒܝܕ ܥܩܒܪܝܬܐ، ܘܗܪ ܗܕܟ ܡܛܝܒܐ ܩܬܗ ܚܝܠܐ ܕܙܥܦܬܐ ܕܗܘܠܐ، ܐܝܟ ܕܡܐ ܘܬܘܪܣܝܐ ܥܒܪ ܡܢܘ̈ܬܗ. ܫܪܟܐ ܕܙܘܥܐ ܘܙܥܦܬܐ ܕܗܘܠܐ ܘܫܪܟܐ ܥܒܪܝ ܒܝܕ ܙܩܘܪܐ ܥܩܒܪܬܢܝܐ. طبعا ܓܘ ܦܣܘܩܐ ܩܕܡܝܐ، ܣܗܡܐ ܩܕܡܝܐ ܫܩܠ ܗܘܐ ܠܢ ܙܩܘܪܐ ܥܩܒܪܬܢܝܐ ܘܚܙܐ ܗܘܐ ܠܢ ܟܡܐ ܐܕܫ̈ܐ ܕܥܩܒܪܝܬܐ ܐܝܬ. ܠܐܟܐ ܚܕܐ ܓܗܐ ܐܚܪܬܐ ܕܐܬܚ ܡܕܟܪܚ ܠܗܝ. ܒܐܡܪܐ ܝܠܗ ܥܩܒܪܝܬܐ، ܥܩܒܪܬܐ ܚܕ ܒܓܢܗ، ܟܕ ܚܕ ܥܩܒܪܬܐ ܝܠܗ ܗܕܡܐ، بمعنى ܚܒܫܐ ܥܠ ܐܪܒܥܣܪ ܐܕܫ̈ܐ ܕܙܩܘܪ̈ܐ، ܡܨܝܐ ܥܠ ܟܡܫܐ ܒܐܘܪܚܐ ܣܕܝܪܬܐ، ܘܚܒܫܐ ܥܠ ܙܩܘܪ̈ܐ ܥܩܒܪܬܢܝ̈ܐ ܘܡܐܢ̈ܐ ܕܡܝ̈ܐ ܘܓܝܕܐ ܘܙܩܘܪܐ ܚܒܫܢܐ. ܟܠ ܚܕ ܥܩܒܪܬܐ ܕܓܘܫܡܐ ܕܐܢܫܐ ܕܝܠܗ ܡܘܕܟܪܬܐ ܓܘ ܐܣܟܝܡܐ ܕ1:9 ܡܢ ܥܩܒܪܝܬܐ ܕܝ ܡܘܕܟܝܪܐ، ܝܠܗܝ ܗܕܡ̈ܐ ܓܘ ܬܘܩܢܐ ܕܥܩܒܪܝܬܐ ܕܓܘܫܡܐ. ܐܝܢܐ ܟܐ ܐܕܫ̈ܐ ܕܥܩܒܪܝܬܐ ܓܘܢܐܝܬ ܐܝܬܠܢ ܬܠܬܐ ܐܕܫ̈ܐ ܐܝܟ ܕܝ ܡܚܙܘܝܐ ܠܢ ܠܐܟܐ ܓܘ ܕܐܗܐ ܐܣܟܝܡܐ، ܕܝܘܚ ܡܘܕܟܪܐ ܠܗ ܩܡ ܥܕܢܐ ܘܗܕܝܐ ܓܘ ܚܕ ܐܣܟܝܡܐ ܐܚܪܢܐ. ܐܡܪ ܠܢ ܐܝܬܠܢ ܬܠܬܐ ܐܕܫ̈ܐ ܕܝܠܗܝ ܙܩܘܪܐ ܥܩܒܪܬܢܝܐ ܗܝܟܠܝܐ ܘܙܩܘܪܐ ܕܥܩܒܪܝܬܐ ܫܥܝܥܐ ܘܙܩܘܪܐ ܕܥܩܒܪܝܬܐ ܠܒܝܐ. ܠܐܟܐ ܕܝ ܡܚܙܘܝܐ ܠܗܝ ܟܠ ܚܕ ܐܣܟܝܡܐ ܘܫܘܦܝ ܓܘ ܓܘܫܡܐ ܕܒܪܢܫܐ. ܒܐܡܪܐ ܠܢ ܟܐ ܥܩܒܪܝܬܐ ܗܝܟܠܝܐ ܝܠܗ ܐܢܝ ܥܩܒܪܝܬܐ ܕܐܬܚ ܡܕܟܪܚ ܠܗ ܓܘܢܐܝܬ ܓܘ ܕܐܗܐ ܦܣܘܩܐ، ܡܕܟܪܚ ܚܕܟܡܐ ܦܘܚܡ̈ܐ ܥܡ ܥܩܒܪܝܬܐ ܫܥܝܥܐ ܘܠܒܝܐ، ܐܝܢܐ تركيز ܕܝܢ ܩܢܛܪܢܬܐ ܒܬ ܗܘܝܐ ܥܠ ܥܩܒܪܝܬܐ ܗܝܟܠܝܐ ܪܘܟܒܝ ܘܕܐܟܝ ܡܨܝ ܡܙܝܥܐ ܥܠ ܓܪܡܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ ܕܐܬܚ ܡܕܟܪܚ ܠܗ. ܒܐܡܪܐ ܥܩܒܪܝܬܐ ܗܝܟܠܝܐ ܡܫܬܐܠܢܐ ܝܠܗ ܥܠ ܙܝܥܬܐ ܕܡܢܘ̈ܬܐ ܕܓܘܫܡܐ ܐܝܟ ܓܒܢ̈ܐ ܘܓܘܙܥܐ ܘܦܬܐ. ܡܛܘܪܣܐ ܝܠܗ، ܗܕܝܐ ܕܐܬܚ ܡܕܟܪܚ ܠܗ ܒܫܘܪܝܐ ܦܘܚܡܐ ܡܐ ܒܝܢ ܐܕܫ̈ܐ ܕܬܠܬܢܝ ܥܩܒܪܝܬܐ، ܥܒܝܕܢ ܚܕ ܣܘܪܓܕܐ ܩܕ ܓܕܡ ܠܫܪܟܐ ܕܐܢܝ ܫܘܚܠܦ̈ܐ ܕܐܝܬ ܡܐ ܒܝܢ ܕܥܩܒܪܝܬܐ ܗܝܟܠܝܐ ܘܫܥܝܥܐ ܘܠܒܝܐ ܩܕܡ ܕܐܬܚ ܡܕܟܪܚ ܠܪܘܟܒܐ ܕܥܩܒܪܝܬܐ ܗܝܟܠܝܐ. ܐܟܐ ܒܐܡܪܐ ܠܢ ܟܐ ܥܩܒܪܝܬܐ ܗܝܟܠܝܐ ܕܘܟܬܝ ܝܢ ܐܝܬܘܬܝ ܒܚܨܬܝ ܐܣܝܪܐ ܒܓܪ̈ܡܐ ܐܝܟ ܫܩܐ ܘܓܘܙܥܐ ܘܦܬܐ ܘܝܢ ܫܪܟܐ ܕܓܪ̈ܡܐ ܕܓܘܫܡܐ، ܟܕ ܝܠܗ ܗܝܟܠܝܐ ܐܣܪܝ ܒܗܝܟܠܐ ܓܪܡܝܐ، ܘܐܢܝ ܝܠܗ ܡܫܬܐܠܢ̈ܐ ܥܠ ܙܘܥܐ. ܐܝܢܐ ܥܩܒܪܝܬܐ ܫܥܝܥܐ ܒܚܨܬܝ ܓܘ ܗܕܡ̈ܐ ܓܘܝ̈ܐ ܫܒܘܩ ܡܢ ܠܒܐ ܐܝܟ ܗܕܡ̈ܐ ܕܣܛܘܡܟܐ، ܡܥܝ̈ܐ ܘܡܐܢ̈ܐ ܕܡܝ̈ܐ، ܗܪ ܗܕܟ ܗܕܡ̈ܐ ܓܘܝ̈ܐ ܐܚܪ̈ܢܐ ܕܐܝܬ ܓܘ ܓܘܫܡܐ ܕܚܒܫܝ ܥܠ ܥܩܒܪܝܬܐ، ܥܩܒܪܝܬܐ ܝܠܗܝ ܫܥܝܥܐ ܐܝܟ ܕܝܘܚ ܒܐܡܪܐ. ܐܝܢܐ ܥܩܒܪܬܐ ܠܒܝܬܐ ܒܠܚܘܕ ܐܝܬ ܓܘ ܓܘܕܐ ܕܠܒܐ. ܐܝܕܢ ܡܨܚ ܝܕܥܚ ܡܢ ܐܝܬܘܬܝ ܐܢ ܗܘܝ ܥܠ ܓܪ̈ܡܐ ܝܠܗ ܗܝܟܠܝܐ، ܓܘ ܗܕܡ̈ܐ ܓܘܝ̈ܐ ܫܒܘܩ ܡܢ ܠܒܐ ܝܠܗ ܫܥܝܥܐ. ܐܣܟܝܡܝ، ܐܝܟ ܕܚܙܚ ܓܘ ܐܣܟܝܡܐ ܐܟܐ ܥܒܕܢ مقارنة ܡܐ ܒܝܢܝܗܝ، ܒܚܙܬܝ ܐܣܛܘܢܝ̈ܐ ܝܪ̈ܝܟܐ، ܐܟܐ ܓܘ ܥܒܪ̈ܝܬܐ ܫܥܝܥ̈ܐ ܗܘܝ ܟܘܫܢܝܐ ܕܐܣܟܝܡܐ، ܐܝܢܐ ܥܒܪ̈ܝܬܐ ܠܒܝ̈ܐ ܚܙܝܬ ܐܦ ܐܢܝ ܐܣܛܘܢܝ̈ܐ ܝܠܗܝ تقريبا، ܐܝܢܐ ܐܝܒܗܝ ܦܥܘ̈ܐ. فإذا ܡܩܪܚ ܠܗ، ܡܨܚ ܐܡܪܚ ܠܗ ܝܠܗ ܐܣܛܘܢܝ̈ܐ ܦܥܘܢ̈ܐ. ܓܪ̈ܘܡܐ ܕܐܝܬ ܓܘ ܥܒܪ̈ܝܬܐ ܝܢ ܪܘܠܐ ܥܒܪܬܢܝܐ ܗܝܟܠܝܐ ܟܐ ܟܘܪܬܐ، ܒܚܙܝܬ ܝܠܗܝ ܣܓܝ ܕܓܪ̈ܘܡܐ، ܪܒܐ ܓܪ̈ܘܡܐ ܚܒܫܐ ܚܕ ܟܘܪܬܐ، ܐܝܢܐ ܚܕܢܝܐ ܝܠܗܝ ܓܘ ܫܥܝܥ̈ܐ ܘܗܪ ܗܕܟ ܓܘ ܠܒܝ̈ܐ. ܡܪ ܚܕ ܓܪܘܡܐ ܓܘ ܬܪܬܢܝܗܝ. ܚܛܘܛܐ ܐܝܟ ܕܚܙܝܐ ܝܘܬ ܓܘ ܐܣܟܝܡܐ واضح ܝܠܗ ܐܝܬܘܬܐ ܕܚܛܘܛܐ ܓܘ ܥܒܪ̈ܝܬܐ ܗܝܟܠܝ̈ܐ ܘܠܒܝ̈ܐ، ܐܝܢܐ ܓܘ ܥܒܪ̈ܝܬܐ ܫܥܝܥ̈ܐ ܠܝܬ ܚܛܘܛܐ. ܫܬܐ ܓܘܢܝܬܐ ܒܐܡܪܐ ܝܠܗ ܡܙܝܥܬܐ ܕܓܪ̈ܡܐ ܘܬܪܨܬܐ ܕܚܡܝܡܘܬܐ. ܟܠ ܚܕ ܙܘܥܐ ܕܩܝܡܬ ܒܝܗ ܒܨܒܝܢܘܟ ܝܠܗ ܒܝܕ ܥܒܪ̈ܝܬܐ ܗܝܟܠܝ̈ܐ. ܟܕ ܡܙܝܥܬ ܠܓܪܡܘܟ ܘܓܘ ܟܠ ܨܘܒܐ ܝܢ ܟܠ ܙܘܥܐ ܕܐܢܬ ܡܫܠܛܢܬ ܐܠܗ. ܗܕܟܐ ܒܩܪܚ ܠܗ ܨܒܝܢܝ̈ܐ. ܘܐܝܢܐ ܡܬܪܨܬܐ ܕܚܡܝܡܘܬܐ ܐܝܟ ܕܚܙܬ ܐܝܡܢ ܕܪܚܛܬ، ܕܪܓܐ ܕܚܡܝܡܘܬܘܟ ܙܝܕܐ، ܟܕ ܥܒܪ̈ܝܬܐ ܗܝܟܠܝ̈ܐ ܒܟܡܫܬܝܗܝ ܒܫܩܬܝܗܝ ܡܙܝܕܝ ܕܪܓܐ ܕܚܡܝܡܘܬܐ ܕܓܘܫܡܐ. ܐܝܢܐ ܫܥܝܥ̈ܐ ܫܘܠܝܗܝ ܦܘܠܚܢܝܗܝ ܝܠܗ ܡܙܝܥܬܐ ܕܗܕܡ̈ܐ ܓܘܝ̈ܐ، ܩܕ ܡܨܝ ܕܩܝܡܝ ܒܦܘܠܚܢܐ ܐܝܟ ܙܝܥܬܐ ܕܬܘܪܣܝܐ ܓܘ ܬܘܩܢܐ ܓܪܣܬܢܝܐ. ܐܝܢܐ ܠܒܝ̈ܐ ܝܠܗܝ ܕܡܫܠܛܢܝ ܥܠ ܡܚܝܬܐ ܕܠܒܐ ܘܗܕܟܐ ܙܥܦܬܐ ܕܕܡܐ ܓܘ ܡܐܢ̈ܐ ܕܡܝ̈ܐ ܓܘܢܐܝܬ. ܒܢܣܒܬ ܥܒܪ̈ܝܬܐ ܘܬܪܨܬܐ ܕܨܦܝܚܬܐ، ܟܐ ܥܒܪ̈ܝܬܐ ܗܝܟܠܝ̈ܐ ܠܝܬ ܠܗܝ ܨܦܝܚܬܐ. ܐܝܢܐ ܟܠ ܪܘܠܐ ܒܗܘܐ ܠܗ ܙܩܘܪܐ ܚܒܫܢܐ، ܐܢܝ ܕܟܦܫܝ ܟܠܗ ܙܩܘܪܐ ܚܒܫܢܐ ܕܪܘܠܐ ܓܘܢܐܝܬ ܡܘܚܕܕܐ ܩܕ ܡܬܪܨܝ ܠܝܬܪ̈ܐ. ܐܝܕܢ ܠܝܬ ܠܗܝ ܨܦܝܚܬܐ ܘܐܝܬ ܠܗܝ ܝܬܪ̈ܐ، ܟܕ ܝܬܪܐ ܐܟܐ ܒܫܩܠܚ ܠܗ ܐܡܪܐ، ܝܠܗ ܗܘ ܕܐܣܪ ܥܩܒܪܬܐ ܒܓܪܡܐ. ܠܐ ܣܘܪܐ ܕܐܡܪ ܗܘܐ ܠܢ ܓܘ ܒܪܟܐ، ܗܘ ܕܐܣܪ ܓܪܡܐ ܒܓܪܡܐ. ܠܐܟܐ ܝܬܪܐ ܒܐܡܪܐ ܝܠܗ، ܝܠܗ ܕܐܣܪ ܥܩܒܪܬܐ ܒܓܪܡܐ. فإذن ܠܝܬ ܠܗ ܨܦܝܚܬܐ، ܫܘܦܐ ܐܝܬ ܠܗ ܝܬܪܐ. ܐܟܐ ܥܩܒܪ̈ܝܬܐ ܫܥܝܥ̈ܐ، ܟܕ ܝܠܗܝ ܟܘܫܢܝܐ ܕܐܣܟܝܡܐ، ܓܪܓ ܡܬܪܨܝ ܨܦܝܚܬܐ ܩܕ ܟܣܝ ܠܗܕܡ̈ܐ ܓܘܝ̈ܐ ܐܝܟ ܥܩܒܪܬܐ ܕܣܛܘܡܟܐ، ܚܙܬܐ ܡܫܘܛܚܐ ܝܠܗ، ܡܬܘܪܨܐ ܝܠܗ ܡܢ ܪܒܐ ܡܢ ܕܐܢܝ ܪܘܠܐ ܥܩܒܪܬܢܝ̈ܐ ܫܥܝܥ̈ܐ، ܟܘܦܫܐ ܒܐܘܚܕܕܐ ܓܘ ܨܦܝܚܬܐ، ܘܟܕ ܠܐ ܐܣܪܝ ܒܓܪܡܐ، ܡܢ ܗܕܟ ܠܐ ܡܬܪܨܝ ܠܝܬܪ̈ܐ. ܒܐܡܪܐ ܝܘܚ ܝܬܪܐ ܝܠܗ ܗܘ ܕܐܣܪ ܥܩܒܪܬܐ ܒܓܪܡܐ، فإذن ܝܠܗ ܕܝܠܢܝܐ ܒܠܚܘܕ ܒܥܩܒܪ̈ܝܬܐ ܗܝܟܠܝ̈ܐ. ܗܪ ܗܕܟ ܠܒܝ̈ܐ ܠܐ ܡܬܪܨܝ ܨܦܝܚܬܐ ܐܝܟ ܥܩܒܪ̈ܝܬܐ ܗܝܟܠܝ̈ܐ. ܐܝܢܐ ܠܐ ܐܝܟ ܥܩܒܪ̈ܝܬܐ ܗܝܟܠܝ̈ܐ، ܐܘܦ ܐܢܝ ܠܐ ܡܨܝ ܡܬܪܨܝ ܠܝܬܪ̈ܐ ܐܝܟ ܥܩܒܪ̈ܝܬܐ ܫܥܝܥ̈ܐ، ܟܕ ܠܐ ܐܣܪܝ ܒܓܪܡܐ ܗܪ ܗܕܟ. ܐܝܢܐ ܨܒܝܢܝ̈ܐ ܐܝܟ ܕܚܙܝܐ ܡܚܙܘܝܐ ܠܢ ܥܩܒܪ̈ܝܬܐ ܗܝܟܠܝ̈ܐ ܒܠܚܘܕ ܝܠܗܝ ܨܒܝܢܝ̈ܐ، ܠܐ ܫܥܝܥ̈ܐ ܘܠܐ ܠܒܝ̈ܐ ܝܠܗܝ ܠܐ ܨܒܝܢܝ̈ܐ. ܐܢܝ ܚܕܟܡܐ ܦܘܚܡ̈ܐ ܟܪܝܐ ܒܘܬ ܬܠܬܢܝ ܐܕܫ̈ܐ ܕܥܩܒܪ̈ܝܬܐ. ܗܕܝܐ ܐܬܚ ܡܕܟܪܚ ܠܪܘܟܒܐ ܕܥܩܒܪܬܐ ܗܝܟܠܝܬܐ. ܒܐܡܪܐ ܠܢ ܪܘܠܐ ܥܩܒܪܬܢܝܐ ܗܝܟܠܝܐ، ܐܝܟ ܕܚܙܝܐ ܝܠܗ ܠܐܟܐ ܡܐܫܘܪ ܠܘܟ ܠܐܗܐ ܝܠܗ ܚܕ ܪܘܠܐ ܥܩܒܪܬܢܝܐ، ܘܐܚܢܝ ܩܪܚ ܠܗ ܟܘܪܬܐ ܥܩܒܪܬܢܝܬܐ. ܐܝܕܢ ܟܠ ܪܘܠܐ ܥܩܒܪܬܢܝܐ ܕܐܬܐ ܠܒܠܘܟ ܩܪܚ ܠܗ ܒܫܡܐ ܕܟܘܪܬܐ ܥܩܒܪܬܢܝܬܐ، ܝܢ ܩܪܚ ܠܗ ܪܘܠܐ، ܗܪ ܝܠܗ ܚܕ. ܘܠܐܟܐ ܚܙܝܐ ܝܘܬ ܟܐ ܪܘܠܐ ܕܝܠܗ ܚܕܢܝܐ ܕܟܘܪܬܐ ܒܚܙܬ ܪܒܐ ܓܪ̈ܘܡܐ ܐܝܬ ܥܠ ܫܛܚܐ، ܡܒܝܘܢܐ ܠܢ ܐܟܐ ܚܕ ܡܢܝܢܐ ܡܢܝܗܝ ܡܢ ܓܪ̈ܘܡܐ، فܡܢ ܗܕܟ ܒܩܪܚ ܠܗ ܣܓܝܐ ܕܓܪ̈ܘܡܐ. ܘܥܩܒܪܬܐ ܗܝܟܠܝܬܐ ܡܬܘܪܨܬܐ ܝܠܗ ܡܢ ܡܐܝ̈ܐ ܝܢ ܡܢ ܐܠܦܝ̈ܐ ܕܪܘܠܐ ܥܩܒܪܬܢܝ̈ܐ، طبعا ܠܦܘܬ ܥܓܪܐ ܕܥܩܒܪܬܐ. ܥܓܪܐ ܕܥܩܒܪܬܐ ܒܡܥܢܐ ܐܗܐ ܥܩܒܪܬܐ ܝܠܗ ܚܙܝܐ ܝܘܬ ܠܐܟܐ ܡܬܘܪܨܬܐ ܝܠܗ ܡܢ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܪܘܠܐ. ܡܒܝܘܢܐ ܐܗܐ ܥܩܒܪܬܐ ܥܓܪܗ ܪܒܐ ܓܘܪܐ ܝܠܗ. بالمقابل ܐܝܬܠܢ ܚܕܟܡܐ ܥܩܒܪ̈ܝܬܐ، ܐܝܟ ܕܐܢܝ ܥܩܒܪ̈ܝܬܐ ܕܛܦܪܐ ܕܐܝܕܐ، ܨܒܥܐ ܕܐܝܕܐ، ܒܚܙܝܬ ܐܢܝ ܙܥܘܪ̈ܐ ܝܠܗܝ، ܒܡܥܢܐ ܗܪ ܗܕܟ ܐܘܦ ܡܢܝܢܐ ܕܪ̈ܘܠܐ ܥܩܒܪܬܢܝ̈ܐ ܓܘܝܗܝ ܪܒܐ ܒܨܘܪ ܒܬ ܗܘܝ. ܗܪ ܗܕܟ، ܫܒܘܩ ܡܢ ܕܐܗܐ ܐܡܪ ܠܢ ܟܠ ܪܘܠܐ ܥܩܒܪܬܢܝܐ ܚܒܫ ܥܠ ܙܩܘܪܐ ܚܒܫܢܐ ܘܡܐܢ̈ܐ ܕܡܝ̈ܐ. ܠܐܟܐ ܚܙܝܬ ܐܢ واضح ܝܠܗ، ܐܝܬܠܗ ܙܩܘܪܐ ܚܒܫܢܐ ܕܟܪܚ ܒܘܬ ܕܐܘܐ ܪܘܠܐ ܥܩܒܪܬܢܝܐ. ܘܠܕܦܢܗ ܡܒܝܘܢܐ ܠܢ ܐܝܬܠܢ ܡܐܢ̈ܐ ܕܡܝ̈ܐ ܒܪܚܫܐ ܥܡ ܕܐܗܐ ܪܘܠܐ ܥܩܒܪܬܢܝܐ. طبعا ܐܚܢܝ ܡܐܢ̈ܐ ܕܡܝ̈ܐ دائما ܐܬܝܐ ܠܒܠܘܟ، ܐܝܡܢ ܕܚܙܐ ܠܘܟ ܚܕ ܕܘܟܬܐ ܡܐܢܐ ܕܡܝܐ، بمعنى ܡܢܒܠ ܠܗ ܬܘܪܣܝܐ ܘأكسجين، ܘܡܕܥܪ ܡܢܗ ܙܝܘܕܐ ܘܬܪܝ أكسيد كربون. ܘܟܘܪܬܐ ܥܩܒܪܬܢܝܬܐ، ܝܢ ܪܘܠܐ ܥܩܒܪܬܢܝܐ، ܐܝܟ ܟܠܝܗܝ ܟܘܪ̈ܬܐ ܕܓܘܫܡܐ، ܪܟܝܟܬܐ ܝܠܗ، ܦܫܝܛܬܐ ܝܠܗ ܡܚܝܬܐ. ܡܨܐ ܒܪܝ ܚܕܟܡܐ ܢܚܝܢ̈ܐ ܐܠܗ. ܗܕܟܐ ܦܝܫܐ ܡܟܘܣܝܬܐ ܒܙܩܘܪܐ ܚܒܫܢܐ، ܐܗܐ ܙܩܘܪܐ ܚܒܫܢܐ ܗܘܐ ܟܣܝܐ ܟܠ ܪܘܠܐ ܥܩܒܪܬܢܝܐ، ܟܕ ܣܢܕ ܠܗ ܘܥܙܙ ܠܗ. ܣܢܕ ܠܗ، ܝܗܒܠ ܠܗ ܚܝܠܐ ܘܥܙܙ ܠܗ، ܢܛܪ ܠܗ. ܐܗܐ ܡܒܝܘܢܐ ܠܢ ܓܘ ܕܐܗܐ ܕܘܟܬܐ، ܟܕ ܐܝܬܘܬܐ ܕܐܘܐ ܙܩܘܪܐ ܚܒܫܢܐ ܕܟܪܝܟܐ ܒܘܬ ܪܘܠܐ. طبعا ܠܐܟܐ ܚܙܝܐ ܝܬܘܢ ܟܬܝܒܐ ܠܢ ܒܫܡܐ ܒإنجليزي ܩܕ ܡܨܬ ܛܥܝܬ ܐܠܗ، ܚܙܝܬ إنه ܐܗܐ ܝܠܗ ܒܕܘܡܝܐ ܕܚܠܒܐ ܕܐܗܐ ܟܘܪܬܐ. ܟܕ ܐܡܝܪܚ ܪܘܠܐ ܥܩܒܪܬܢܝܐ ܝܠܗ ܟܘܪܬܐ، ܐܝܢܐ ܚܠܒܐ ܕܟܘܪܬܐ ܩܪܚ ܠܗ ܐܟܐ ܒܙܩܘܪܐ ܚܒܫܢܐ ܕsarcolemma، ܟܐ ܚܠܒܐ ܕܐܗܐ ܪܘܠܐ. ܐܬܚ ܚܙܚ ܚܘܠܡܢܐ ܕܥܩܒܪܝܬܐ ܠܡܐ ܬܟܠ. ܐܡܪ ܠܢ ܬܟܠ ܚܘܠܡܢܐ ܕܥܩܒܪܝܬܐ ܥܠ ܣܢܝܩܘܬܐ ܡܢ ܥܘܕܪܢܐ ܕܡܝܐ ܘܓܝܕܝܐ. ܓܪܓ ܡܛܐ ܠܗ ܟܠ ܪܘܠܐ ܥܩܒܪܬܢܝܐ ܥܘܕܪܢܐ ܕܡܝܐ، ܟܕ ܝܗܒܠ ܠܗ ܬܘܪܣܝܐ ܘأكسجين، ܫܩܠ ܡܢܗ ܬܪܝ أكسيد كربون ܘܙܝܘܕܐ. ܐܝܢܐ ܓܝܕܐ ܓܪܓ ܡܛܝ ܠܗܘ ܪܘܠܐ ܥܩܒܪܬܢܝܐ. ܠܐܟܐ ܕܝܬ ܚܙܝܐ، ܐܟܐ ܚܕ ܥܩܒܪܬܐ ܦܝܫܐ ܡܣܪܝܬܐ ܐܝܟ ܕܝܠܗ ܓܘ ܕܐܘܐ ܫܘܝܐ ܐܡܪܚ، ܐܟܐ ܫܘܝܐ ܕܬܪܝ ܕܝܠܗ ܡܣܪܝܬܐ، ܚܪܬܐ ܫܘܝܐ ܬܠܬܐ ܝܠܗ ܪܘܠܐ ܥܩܒܪܬܢܝܐ. فإذن ܐܟܐ ܪܘܠܐ ܥܩܒܪܬܢܝܐ ܝܠܗ، ܡܛܝܐ ܝܠܗ ܟܠ ܪܘܠܐ ܥܩܒܪܬܢܝܐ ܗܘܐ ܡܙܘܕܐ ܒܫܘܠܡܐ ܓܝܕܝܐ ܩܕ ܫܠܛܢܝ ܓܘ ܟܫܝܪܘܬܗ. ܗܕܟܐ ܓܝܕܐ ܐܬܝܐ ܝܠܗ ܡܢ ܕܐܘܐ ܚܒܠܐ ܟܘܒܝܐ، ܕܝܠܗ ܡܛܝܐ ܠܟܠ ܪܘܠܐ ܡܚܙܘܝܐ ܠܢ، ܣܪܐ ܝܠܗ ܒܘܬ ܚܠܒܐ ܝܢ ܙܩܘܪܐ ܚܒܫܢܐ ܕܟܠ ܪܘܠܐ، ܘܗܘ ܡܫܕܪ ܫܚܘܠܐ ܓܝܕܝܐ ܩܐ ܕܐܘܐ ܪܘܠܐ ܩܕ ܡܫܪܐ ܟܡܫܬܐ ܝܢ ܦܫܩܬܐ. ܗܕܟܐ ܡܨܐ ܫܠܛܢ ܥܠ ܟܫܝܪܘܬܐ ܕܐܘܐ ܪܘܠܐ. ܘܐܢ ܠܐ ܡܛܐ ܠܗ ܥܘܕܪܢܐ ܓܝܕܝܐ ܠܐܗܐ ܪܘܠܐ، ܐܝ ܥܕܢܐ ܐܗܐ ܪܘܠܐ ܠܐ ܡܨܐ ܕܟܡܫ ܘܦܫܩ، ܦܐܫ ܫܦܝܠܐ ܝܢ ܦܝܫܐ شلل. ܐܝ ܥܕܢܐ ܦܪܨܘܦܐ ܠܐ ܡܨܐ ܕܡܫܠܛܢ ܠܗܝ ܕܘܟܬܐ ܕܝܠܗ ܩܛܝܥܐ ܐܠܗ ܓܝܕܐ. ܗܪ ܗܕܟ ܐܡܪ ܠܢ ܒܢܣܒܬ ܥܘܕܪܢܐ ܕܡܝܐ ܒܐܡܪܐ ܡܘܒܕܝ ܥܩܒܪܝܬܐ ܟܫܝܪ̈ܐ ܕܝܠܢܐܝܬ ܪܒܐ ܡܢ ܬܘܩܦܐ ܟܕ ܝܠܗ ܟܫܝܪ̈ܐ. ܘܒܐܗܐ ܣܢܩܐ ܠܥܘܕܪܢܐ ܐܡܝܢܐ ܒأكسجين ܘܗܘܠܐ ܬܘܪܣܝܝܐ، ܐܗܐ ܒܐܘܪܚܐ ܕܫܪܝܢ̈ܐ. ܐܝܟ ܕܡܚܙܘܝܐ ܠܢ، ܐܘܐ ܫܪܝܢܐ ܝܠܗ ܣܡܘܩܐ ܥܬܝܪܐ ܒأكسجين ܗܘܐ، ܐܝܡܢ ܡܛܐ ܬܘܪܣܝܐ ܠܟܠ ܪܘܠܐ ܥܩܒܪܬܢܝܐ، ܘܗܪ ܗܕܟ ܝܗܘܐ ܠܢ ܘܪܝܕܐ ܗܘ ܕܡܦܪܝ ܥܩܒܪܝܬܐ ܟܫܝܪ̈ܐ ܟܡܝܘܬܐ ܓܘܪܬܐ ܡܢ ܙܝܘܕܐ ܕܛܦܣܢܬܐ، ܕܘܠܐ ܦܝܫܝ ܡܪܘܦܝܐ ܒܝܕ ܘܪܝܕܐ. إذن ܘܪܝܕܐ ܝܠܗ ܦܘܠܚܢܐ ܩܐ ܡܕܥܪܬܐ ܕܐܢܝ ܙܝܘܕܐ ܕܦܝܫܝ ܡܦܘܠܛܐ ܡܢ ܟܠ ܪܘܠܐ. ܐܝܐ ܒܢܣܒܬ ܚܘܠܡܢܐ ܕܥܩܒܪܝܬܐ. ܐܬܚ ܚܕܐ ܓܗܐ ܐܚܪܬܐ ܡܕܟܪܚ ܕܐܟܝ ܒܪܝܐ، ܕܐܟܝ ܡܨܚ ܐܕܫܢܚ ܠܗ ܥܩܒܪܬܐ ܓܘܢܐܝܬ ܝܢ ܙܩܘܪܐ ܥܩܒܪܬܢܝܐ ܗܝܟܠܝܐ. ܐܡܝܪܢ ܟܐ ܪܘܠܐ ܥܩܒܪܬܢܝܐ ܝܠܗ ܚܕܝܘܬܐ ܝܢ ܝܠܗ ܟܘܪܬܐ ܥܩܒܪܬܢܝܬܐ، ܬܪ ܙܩܘܪܐ ܥܩܒܪܬܢܝܐ ܗܝܟܠܝܐ ܡܢ ܟܘܪܬܐ ܝܪܝܟܬܐ ܩܪܚ ܠܗ ܒܫܡܐ ܕܪܘܠܐ ܥܩܒܪܬܢܝܐ، ܚܒܫ ܟܠ ܪܘܠܐ ܥܩܒܪܬܢܝܐ ܥܠ ܪܒܐ ܡܢ ܓܪ̈ܘܡܐ ܘܩܛܥܝ ܠܗ ܓܕ̈ܐ ܥܡܘܩ̈ܐ ܘܓܕ̈ܐ ܦܬܘܚ̈ܐ، ܐܢܝ ܕܩܪܚ ܠܗ ܒܫܡܐ ܕܚܛܘܛܐ، ܐܝܟ ܕܡܚܙܘܝܐ ܝܠܗ، ܡܚܙܘܝܐ ܝܠܗ ܐܢܝ ܚܛܘܛܐ ܕܐܝܬ ܓܘܝܗܝ، ܐܢܝ ܚܛܘܛܐ ܝܠܗܝ، ܐܢ ܗܘܝ ܣܡܘܩܐ ܩܪܚ ܠܗܝ ܐܟܬܝܢ̈ܐ، ܐܢܝ دقيقة، ܘܐܢܝ ܫܥܘܬܐ ܠܐܟܐ ܡܘܚܙܐ ܠܗܝ ܕܝܠܗܝ ܚܠܝܡ̈ܐ. ܦܐܢܝ ܩܪܚ ܠܗܝ ܚܛܘܛܐ ܕܐܝܬ ܓܘ ܕܪܘܠܐ ܥܩܒܪܬܢܝܐ. ܟܦܫܝ ܪܘܐ ܠܗ ܥܩܒܪܬܢܝ̈ܐ ܗܝܟܠܝ̈ܐ ܓܘ ܟܢܘܫܝܬ̈ܐ، ܡܚܙܘܝܐ ܠܘܟ ܚܕ ܟܢܘܫܬܐ ܡܢ ܪܘܐ ܠܗ ܥܩܒܪܬܢܝ̈ܐ ܟܦܝܫܐ ܓܘ ܚܕ ܟܢܘܫܬܐ ܠܘܝܬܐ ܕܩܪܚ ܠܗ ܒܫܡܐ ܕܡܝܣܪܬܐ ܥܩܒܪܬܢܝܬܐ. ܓܘ ܟܬܒܘܟ ܟܬܝܒܐ ܝܠܗ ܚܕܟܡܐ ܕܘܟܢ̈ܐ ܟܢܘܫܬܐ ܥܩܒܪܬܢܝܬܐ، ܐܚܢܝ ܩܪܚ ܠܗ ܡܝܣܪܬܐ ܥܩܒܪܬܢܝܬܐ، ܟܐ ܚܕ ܡܢܝܢܐ ܡܢ ܪܘܐ ܠܗ ܥܩܒܪܬܢܝ̈ܐ. ܚܪܬܐ ܡܢ ܒܬܪ ܡܝܣܪܬܐ ܥܩܒܪܬܢܝܬܐ ܒܚܙܝܐ ܝܘܬ ܟܕ ܟܪܚ ܚܙܐ ܩܒܪܐ ܚܕܒܫܢܐ ܒܚܕ ܟܢܘܫܬܐ ܐܚܪܬܐ ܡܢ ܡܝܣܪܝܬ̈ܐ ܥܩܒܪܬܢܝ̈ܐ، ܟܠ ܚܕ ܡܢ ܕܐܢܝ ܚܕ ܟܢܘܫܬܐ ܡܢ ܡܝܣܪܝܬ̈ܐ، ܚܕ ܡܝܣܪܬܐ ܥܩܒܪܬܢܝܬܐ ܝܠܗ، ܘܐܣܪ ܚܒܫ ܠܗܝ ܚܙܐ ܩܒܪܐ ܚܕܒܫܢܐ، ܐܝ ܥܕܢܐ ܦܝܫܝ ܩܪܝܐ ܒܫܡܐ ܕܥܩܒܪܬܐ. ܐܝܕܢ ܟܐ ܥܩܒܪܬܢ ܐܝܡܢ ܐܬܢ ܫܪܢܐ، ܒܐܡܪܢ ܥܩܒܪܬܐ ܡܬܘܪܨܬܐ ܝܠܗ ܡܢ ܡܝܣܪܝܬ̈ܐ ܥܩܒܪܬܢܝ̈ܐ، ܚܕ ܡܢܝܢܐ ܡܢܝܗܝ، ܘܟܠ ܡܝܣܪܬܐ ܡܬܘܪܨܬܐ ܝܠܗ ܡܢ ܚܕ ܡܢܝܢܐ ܡܢ ܪܘܐ ܠܗ ܥܩܒܪܬܢܝ̈ܐ. ܡܟܡܠܚ، ܒܐܡܪܐ ܝܠܗ، ܚܒܫ ܟܠ ܪܘܐ ܠܗ ܥܩܒܪܬܢܝܐ ܗܝܟܠܝܐ ܥܠ ܡܝܣܪܬܐ ܐܚܪܬܐ ܡܢ ܪܘܟܒ̈ܐ ܓܕܝ̈ܐ ܕܐܣܟܝܡܐ. ܠܐܟܐ ܟܐ ܡܕܟܘܪܐ ܪܘܟܒ̈ܐ ܓܕܝ̈ܐ، ܐܢܝ ܕܝܠܗ ܓܕܐ ܕܐܟܬܝܢ ܘܡܝܘܣܝܢ، ܕܝܘܚ ܡܛܝܐ ܠܫܘܝܐ ܕܪܘܐ ܠܘܢܐ ܥܩܒܪܬܢܝܐ. ܐܝܕܢ ܟܠ ܪܘܐ ܠܗ ܥܩܒܪܬܢܝܐ ܒܚܒܫ ܥܠ ܚܕ ܟܢܘܫܬܐ ܐܚܪܬܐ ܡܢ ܪܘܐ ܠܘܢܐ ܥܩܒܪܬܢܝܐ، ܐܢܝ ܕܝܠܗ ܡܪܐ ܚܛܘܛܐ. ܘܬܪܨ ܟܠ ܪܘܐ ܠܘܢܐ ܥܩܒܪܬܢܝܐ ܡܢ ܬܪܝ ܐܕܫ̈ܐ ܡܢ ܓܕ̈ܐ ܦܪܘܬܝܢܝ̈ܐ، ܟܐ ܪܘܟܒܐ ܦܪܘܬܝܢܝܐ ܝܠܗ. ܐܢ ܗܘܚ ܠܝܡܐ ܘܩܪܚ ܠܗ ܕܝܠܗ ܡܬܘܪܨܐ ܡܢ ܦܪܘܬܝܢ ܕܡܝܘܣܝܢ، ܐܝܢܐ ܐܢ ܗܘܐ ܕܩܝܩܐ ܝܠܗ ܡܬܘܪܨܐ ܡܢ ܦܪܘܬܝܢ ܕܐܟܬܝܢ. ܗܕܟܐ ܦܝܫܝ ܓܕ̈ܐ ܕܐܟܬܝܢ ܕܩܝܩ̈ܐ ܘܓܕ̈ܐ ܕܡܝܘܣܝܢ ܝܠܗܝ ܚܠܝܡ̈ܐ. ܟܕ ܓܕ̈ܐ ܕܡܝܘܣܝܢ ܘܐܟܬܝܢ ܝܗܘܝ ܙܕܝܪ̈ܐ ܟܕ ܡܬܪܨܝ ܚܕ ܦܨܠܐ ܥܒܪܢܐ ܕܝܗܒܠ ܙܩܘܪܐ ܥܩܒܪܬܢܝܐ ܡܚܛܛܐ ܐܝܟ ܕܝܠܗ ܡܪܐ ܚܛܘܛܐ. ܗܕܟܐ ܒܝܗܒܠ ܠܢ ܙܕܝܪܘܬܐ ܕܐܢܝ ܐܟܬܝܢ ܘܡܝܘܣܝܢ، ܒܝܗܒܠ ܠܢ ܚܙܘܐ ܡܩܠܡܐ. ܟܕ ܙܕܝܪ̈ܐ ܝܠܗܝ ܒܚܕ ܦܨܠܐ ܕܦܝܫܝ ܐܢܝ ܥܩܒܪ̈ܝܬܐ ܗܝܟܠܝ̈ܐ ܡܘܒܝܢܐ ܒܚܙܘܐ ܡܩܠܡܐ. ܘܩܢܛܪܢܝ ܓܕ̈ܐ ܕܐܟܬܝܢ ܕܩܝܩ̈ܐ ܓܒ ܢܘܩܙ̈ܐ ܓܒܢܝ̈ܐ ܥܠ ܚܛܐ ܕܙܝܬ. ܠܐܟܐ ܒܚܙܝܐ ܝܘܬ ܠܐܗܐ ܡܢܕܝ، ܐܝܬܠܘܟ ܐܗܐ ܚܕ ܚܛܐ ܝܢ ܚܕ ܐܟܬܝܢ ܝܠܗ ܓܘ ܓܒܢ̈ܐ ܕܝܗ، ܓܘ ܢܘܩܙܐ ܐܚܪܝܐ ܡܢܗ ܝܠܗ ܩܢܛܪܢܐ ܥܠ ܚܛܐ ܙܓܙܓܝܐ، ܩܪܚ ܠܗ ܒܫܡܐ ܕܚܛܐ ܕܙܝܬ. ܐܟܐ ܚܛܐ ܕܐܟܬܝܢ ܘܐܘܐ ܚܛܐ ܕܙܝܬ، ܐܟܬܝܢ ܡܢ ܕܚܛܐ ܕܙܝܬ. ܡܫܘܚܬܐ ܡܐ ܒܝܢ ܬܪܝ ܚܛ̈ܐ ܕܙܝܬ، ܐܗܐ ܚܛܐ ܕܙܝܬ ܘܐܘܐ ܚܛܐ ܕܙܝܬ، ܒܩܪܚ ܠܗ ܒܫܡܐ ܕܩܛܥܐ ܥܩܒܪܬܢܝܐ. ܐܗܐ ܚܕ ܩܛܥܐ ܥܩܒܪܬܢܝܐ ܝܠܗ، ܕܝܠܗ ܚܒܝܫܐ ܥܠ ܪܒܐ ܡܢ ܓܕ̈ܐ ܕܐܟܬܝܢ ܘܡܝܘܣܝܢ ܡܐ ܒܝܢܬܝܗܝ. ܠܐ ܒܠܚܘܕ ܬܪܝ ܓܕ̈ܐ ܕܐܟܬܝܢ ܥܡ ܚܕ ܓܕܐ ܕܡܝܘܣܝܢ، ܐܝܢܐ ܚܕ ܡܢܝܢܐ ܪܒܐ ܡܢܗ. ܐܝܬܠܢ ܟܡܫܐ ܥܩܒܪܬܢܝܐ. ܕܐܟܝ ܒܪܐ ܟܡܫܐ ܥܩܒܪܬܢܝܐ ܓܘ ܓܘܫܡܐ ܕܒܪܢܫܐ. ܒܐܡܪܐ ܝܠܢ ܟܕ ܡܛܐ ܠܢ ܠܩܛܥܐ ܥܩܒܪܬܢܝܐ، ܒܐܡܪܐ ܝܠܗ ܩܛܥܐ ܥܩܒܪܬܢܝܐ ܝܠܗ ܚܕܝܘܬܐ ܫܬܐܣܢܝܬܐ ܠܟܡܫܐ ܥܩܒܪܬܢܝܐ، ܒܡܥܢܐ ܟܠ ܟܡܫܐ ܥܩܒܪܬܢܝܐ ܡܫܪܐ ܡܢ ܕܐܝ ܚܕܝܘܬܐ، ܐܝܟ ܕܝܠܢ ܝܠܗ ܐܝ ܚܕܝܘܬܐ ܒܘܫ ܙܥܘܪܬܐ ܡܢ ܚܕܝܘܬܐ ܕܥܩܒܪܬܐ. ܐܝܟ ܕܝܠܗ ܥܩܒܪܬܐ، ܡܝܣܪܬܐ، ܪܘܠܐ، ܪܘܠܘܢܐ ܘܒܚܘܬܡܐ ܩܛܥܐ ܥܩܒܪܬܢܝܐ. ܦܩܕ ܟܡܫ ܟܠ ܪܘܠܐ ܠܙܡ ܟܠܝܗܝ ܩܛܥ̈ܐ ܥܩܒܪܬܢܝ̈ܐ ܕܓܘ ܪܘܠܐ ܟܡܫܝ ܡܘܚܕܕܐ. ܒܥܕܢܐ ܕܟܡܫܬܐ ܕܥܩܒܪܬܐ، ܓܘܢܐܝܬ ܝܘܚ ܫܩܠܐ، ܒܐܡܪܐ ܝܠܢ ܦܥܠܢܝ ܓܕܐ ܕܐܟܬܝܢ ܘܡܝܘܣܝܢ ܠܟܡܫܐ ܕܝܘܪܟܐ ܕܩܛܥܐ ܥܩܒܪܬܢܝܐ. ܓܪܓ ܐܢܝ ܬܪܬܢܝ ܦܠܚܝ ܥܡ ܚܕܕܐ ܕܐܟܬܝܢ ܘܡܝܘܣܝܢ ܩܕ ܡܟܪܝ ܝܘܪܟܐ ܕܩܛܥܐ ܥܩܒܪܬܢܝܐ، ܘܗܕܟܐ ܐܘܦ ܥܩܒܪܬܐ ܟܠܗ ܦܝܫܐ ܟܡܫܬܐ. طبعا ܪܘܟܒܐ ܕܝܗ ܓܕܐ ܕܐܟܬܝܢ ܘܡܝܘܣܝܢ ܡܢܗܘܪܐ ܝܠܗ ܓܘ ܕܐܗܐ ܐܣܟܝܡܐ، ܒܐܡܪܐ ܝܠܗ ܓܕܐ ܕܡܝܘܣܝܢ ܡܬܚܝܬܐ ܥܠ ܐܣܟܝܡ̈ܐ ܕܪ̈ܫܢܐ ܒܥܬܢܝ̈ܐ، ܐܝܟ ܕܝܡܐ ܒܝܘܢ ܓܘ ܕܐܗܐ ܐܣܟܝܡܐ، ܐܗܐ ܚܠܝܡܐ ܝܠܗ ܐܝܟ ܕܫܩܠ ܠܢ ܩܡ ܕܐܢܐ ܕܝܠܗ ܓܕܐ ܕܡܝܘܣܝܢ، ܘܠܐܟܐ ܢܩܝܕܐ ܝܠܗ ܕܝܠܗ ܓܕܐ ܕܐܟܬܝܢ، ܘطبعا ܐܟܐ ܓܕܐ ܙܓܙܓܝܐ ܝܠܗ ܚܛܐ ܕܙܝܬ، ܐܟܐ ܡܢܗܘܪܐ ܠܢ. ܫܩܠܚ ܓܕܐ ܕܡܝܘܣܝܢ ܒܚܙܝܐ ܝܘܬ ܓܘ ܚܘܬܡܐ ܕܝܗ ܓܘ ܓܒܢ̈ܐ ܐܝܬܠܗ ܚܕܟܡܐ ܪ̈ܫܢܐ ܒܥܬܢܝ̈ܐ ܕܐܣܟܝܡܐ، ܐܢܝ ܪ̈ܫܢܐ ܒܥܬܢܝ̈ܐ ܝܠܗܝ، ܒܚܙܝܐ ܝܘܬ ܐܗܐ ܚܕ ܓܕܐ ܕܡܝܘܣܝܢ، ܐܟܐ ܚܕ ܟܢܘܫܬܐ ܡܢܝܗܝ، ܩܐ ܟܠ ܚܕ ܓܕܐ ܐܝܬܠܗ ܚܕ ܪܫܐ ܒܥܬܢܝܐ ܐܝܟ ܕܐܘܐ. ܐܝܢܐ ܡܚܘܐ ܓܕܐ ܕܐܟܬܝܢ ܥܠ ܨܘܪܬܐ ܕܓܕܐ ܒܐܬܐ ܠܗ ܡܢ ܦܪܕܐ ܕܚܘܡܪ̈ܐ. ܐܝܟ ܕܝܬ ܚܙܝܐ ܚܘܡܪ̈ܐ ܡܨܬ ܓܕܠܬ ܠܗܘܢ ܡܘܚܕܕܐ ܘܚܪܬܐ ܦܬܠܬ ܠܗܘܢ ܦܝܫܝ ܡܘܒܝܢ̈ܐ ܓܘ ܕܐܗܐ ܚܙܘܐ. ܐܝܟ ܦܬܠܬܐ ܕܚܪܘܣܩܬܐ ܦܝܫܝ ܠܘܟ ܐܝܟ ܓܕܐ ܕܐܟܬܝܢ. ܐܢܐ ܪܘܟܒܐ ܕܓܕܐ ܕܐܟܬܝܢ ܥܡ myosin. ܕܐܟܝ ܒܪܐ ܟܡܫܐ ܥܩܒܪܬܢܝܐ، ܡܚܙܘܝܐ ܠܘܟ ܓܘ ܕܐܗܐ ܐܣܟܝܡܐ. ܒܐܡܪܐ، ܐܝܡܢ ܕܡܙܗܪܢ ܫܚܘܠܐ ܓܝܕܝܐ، ܒܐܡܪܐ ܐܡܝܪ ܗܘܐ ܠܢ ܟܠ ܫܚܘܠܐ ܓܝܕܝܐ ܐܙܠ ܠܟܠ ܪܘܠܐ ܥܩܒܪܬܢܝܐ. ܐܟܐ، ܐܝܡܢ ܕܡܙܗܪܢ ܫܚܘܠܐ ܓܝܕܝܐ ܠܥܩܒܪܬܐ ܕܟܡܫܐ. طبعا ܠܐ ܝܘܚ ܡܬܚܘܒܐ ܒܟܡܐ ܪܘܠܐ، ܐܝܢܐ ܐܡܪܚ ܟܡܐ، ܠܥܩܒܪܬܐ ܓܘܢܐܝܬ. ܡܐ ܒܪܐ؟ ܒܐܡܪܐ 10 ܪ̈ܫܢܐ ܒܥܬܢܝ̈ܐ ܕܓܕܐ ܕmyosin، ܐܝܟ ܕܚܙܐ ܠܢ ܐܝܬܠܗ ܪ̈ܫܢܐ ܒܥܬܢܝ̈ܐ، ܒܐܣܪܝ ܒܫܘܦܢ̈ܐ ܒܝܢ ܚܘܡܪ̈ܐ ܕܓܕܐ ܕܐܟܬܝܢ، ܩܕ ܡܬܪܨܝ ܬܪܬܝ ܥܡ ܚܕܕܐ ܠܓܫܪ̈ܐ ܦܬܝܘܬܢܝ̈ܐ. ܡܢܗܘܪ ܠܘܟ ܐܟܐ ܚܕ ܪܫܐ ܒܥܬܢܝܐ ܕmyosin ܘܠܐܟܐ ܓܕܐ ܕܐܟܬܝܢ ܘܚܘܡܪ̈ܐ. ܐܝܡܢ ܕܐܣܪܝ ܐܢܐ ܡܢ ܕܐܟܬܝܢ، ܐܟܐ ܒܚܙܝܐ ܝܘܬ، ܐܝ ܥܕܢܐ ܦܐܫ ܩܪܝܐ ܐܘܐ ܒܫܡܐ ܕܓܫܪܐ ܦܬܝܘܬܢܝܐ، لأنه ܐܘܐ ܓܕܐ ܝܪܝܟܐ ܝܠܗ ܥܡ ܕܐܘܐ ܝܪܝܟܐ، ܘܒܝܠܬܝܗܝ ܒܪܐ ܠܗ ܐܗܐ ܓܫܪܐ، ܦܡܢ ܗܕܟ ܒܩܪܚ ܠܗ ܒܫܡܐ ܕܓܫܪܐ ܦܬܝܘܬܢܝܐ. ܚܪܬܐ ܒܐܡܪܐ ܕܥܦܝ ܪܫܐ ܕmyosin ܠܓܘܝܐ ܘܓܪܫܝ ܥܡܝܗܝ ܐܟܬܝܢ، ܟܢ ܦܬܦܬ ܓܫܪܐ ܝܢ ܟܢ ܫܪܐ ܡܢ ܕܗܝ ܕܘܟܬܐ، ܘܐܣܪ ܒܚܕ ܫܘܦܐ ܐܚܪܢܐ ܕܐܬܚ ܡܕܟܪܚ ܠܗ ܡܚܙܢܘܟ. ܙܐ، ܗܕܝܐ ܐܡܪ ܠܢ، ܐܝܡܢ ܕܣܪܒ ܕܐܟܐ ܓܫܪܐ ܕmyosin ܝܢ ܓܫܪܐ ܦܬܝܘܬܢܝܐ، ܪ̈ܫܢܐ ܕmyosin ܕܥܦܝ ܠܚܕ ܨܘܒܐ، ܠܓܘܝܐ ܕܩܛܥܐ ܥܩܒܪܬܢܝܐ، ܠܐ ܠܓܒܢ̈ܐ، ܐܝܢܐ ܠܓܘܝܐ ܕܩܛܥܐ، ܘܓܪܫ ܥܡܗ ܓܕܐ ܕܐܟܬܝܢ. ܦܐܝܡܢ ܕܝܠܗ ܓܪܫܐ ܓܕܐ ܕܐܟܬܝܢ، ܡܐ ܒܪܐ؟ ܗܕܟܐ ܚܙܝܐ ܝܘܬ ܓܕܐ ܕܐܟܬܝܢ ܒܥܒܪܐ ܠܓܘܝܐ. طبعا ܐܗܐ ܡܢ ܬܪܬܢܝ ܓܒܢ̈ܐ. ܘܗܕܟܐ ܒܬ ܟܪܐ ܝܘܪܟܐ ܕܩܛܥܐ ܥܩܒܪܬܢܝܐ. ܚܪܬܐ ܡܘ ܒܪܐ؟ ܐܘܐ myosin ܠܐ ܦܐܫ ܒܚܕ ܫܘܦܐ، ܒܐܡܪܐ ܝܠܗ ܫܪܐ ܝܢ ܦܬܦܬ ܓܫܪܐ ܦܬܝܘܬܢܝܐ. ܬܒܪ ܡܢ ܕܐܟܐ ܐܘܐ ܓܕܐ ܕmyosin. ܚܙܝܐ ܝܘܬ ܐܘܐ ܐܝܡܢ ܕܦܬܠ ܠܗ ܒܬ ܫܡܛ ܓܫܪܐ ܕmyosin ܡܢ، ܝܢ ܪ̈ܫܢܐ ܕmyosin ܡܢ ܐܟܬܝܢ. ܒܚܙܝܐ ܝܘܬ ܠܐܟܐ ܐܝܬܠܘܟ ADP plus P. طبعا ܐܝ ܚܘܫܩܝ ܠܗ ܓܘ ܣܕܪܐ ܪܒܝܥܝܐ ܕܝܕܥܚ أنه ܟܠ adenosine ܬܪܝܢܝܐ ܕphosphate ܡܙܝܕܬ ܥܡܗ ܚܕ ܓܢܘܫܬܐ ܕphosphate ܐܚܪܬܐ ܦܐܫ ܠܘܟ ATP. ܐܝܟ ܕܡܚܙܘܝܐ ܠܘܟ ܐܟܐ. ATP ܝܠܗ ܗܘ ܕܝܗܒܠ ܬܘܩܦܐ ܩܐ ܥܩܒܪܬܐ. ܘATP ܒܣܢܩܚ ܐܠܗ ܒܠܚܘܕ ܩܐ ܫܡܛܬܐ ܕܓܫܪܐ ܕmyosin ܡܢ ܓܕܐ ܕܐܟܬܝܢ. ܐܟܐ ܟܠܗ ܚܙܝܐ ܝܘܬ ܠܗ ADP ܝܠܗ، ܐܝܢܐ ܐܝܡܢ ܕܡܛܐ ܠܗ ܠܕܘܟܬܐ ܥܕܢܐ ܕܫܪܬܐ ܕmyosin ܡܢ ܐܟܬܝܢ، ܐܝ ܥܕܢܐ ܒܣܢܩܚ ܠATP. ܟܕ ܐܝ ܥܕܢܐ ܒܣܢܩܚ ܠܬܘܩܦܐ ܩܕ ܫܡܛܚ ܠܗ. ܗܕܟܐ، ܡܢ ܚܕ ܫܘܦܐ ܦܪܝܫ ܠܗ myosin ܡܢ ܐܟܬܝܢ، ܐܝܟ ܕܐܡܝܪܢ، ܓܫܪܐ ܦܬܝܘܬܢܝܐ، ܐܝܢܐ ܒܕܥܪ ܐܣܪ ܒܚܕ ܫܘܦܐ ܐܚܪܢܐ ܘܡܫܪܐ ܚܕܐ ܓܗܐ ܐܚܪܬܐ ܒܓܪܫܬܐ. ܘܒܫܡܛ ܡܢ ܬܡܐ ܡܦܠܚ ATP، ܒܐܣܪ ܒܬ ܚܕ ܫܘܦܐ ܐܚܪܢܐ ܘܡܫܪܐ ܒܓܪܫܬܐ ܠܓܘܝܐ. ܗܕܟܐ ܒܐܡܪܐ ܕܥܪܝ ܪ̈ܫܢܐ ܠܣܪܬܐ ܡܢ ܫܘܪܝܐ ܒܫܘܦܐ ܐܚܪܢܐ ܓܒ ܓܕܐ ܕܐܟܬܝܢ ܘܒܪܝܐ ܥܡܠܝܬܐ ܘܓܪܫܐ، ܕܓܪܫܐ ܡܢ ܚܕܬܐ. ܡܟܪܐ ܝܘܪܟܐ ܕܩܛܥܐ ܥܩܒܪܬܢܝܐ ܘܐܘܦ ܟܡܝܠܘܬܐ ܪܘܠܐ، ܘܚܪܬܐ ܒܪܝܐ ܟܡܫܬܐ ܕܥܩܒܪܬܐ ܒܟܡܝܠܘܬܐ. ܗܕܟܐ ܒܗܘܝܐ ܐܝܐ ܥܡܠܝܬܐ ܐܡܝܢܝܬܐ ܒܦܨܠܐ ܡܢ ܚܕܐ ܕܘܟܬܐ ܘܣܪܐ ܒܕܘܟܬܐ ܐܚܪܬܐ ܘܓܪܫܬܐ. ܗܕܝܐ ܩܐ ܟܡܫܬܐ ܒܐܡܪܚ ܣܢܩܚ ܠܬܘܩܦܐ ܕATP. طبعا ܐܗܐ ܬܘܩܦܐ ܕATP ܦܐܫ ܡܘܦܠܚܐ ܓܘ ܥܡܠܝܬܐ ܕܦܨܠܐ ܕmyosin ܡܢ ܓܕܐ ܕܐܟܬܝܢ، ܐܝܟ ܕܐܡܝܪܢ ܓܘ ܕܐܗܐ ܫܘܦܐ. ܘܐܢ ܒܪܐ ܠܗ ܒܘܨܪܐ ܓܘ ܡܙܘܕܬܐ ܕܥܩܒܪܬܐ ܒܬܘܩܦܐ ܕATP، ܐܢ ܠܐ ܗܘܐ ܠܗ ܠܐܟܐ ATP، ܬܡܐ ܕܒܪܐ ܗܘܐ ܠܗ ܓܫܪܐ ܦܬܝܘܬܢܝܐ، ܡܘ ܒܪܐ؟ ܒܐܡܪܐ ܟܕ ܓܫܪܐ ܦܬܝܘܬܢܝܐ ܦܝܫܝ ܐܣܝܪ̈ܐ ܒܚܕ ܫܘܦܐ ܡܢ ܐܟܬܝܢ ܘܒܪܐ ܩܦܕܐ ܥܩܒܪܬܢܝܐ، ܦܐܫ تشنج عضلي. ܠܐ ܫܡܛ ܓܫܪܐ ܕmyosin ܡܢ ܐܟܬܝܢ ܘܦܐܫ ܐܣܝܪܐ ܒܚܕ ܫܘܦܐ ܒܠܚܘܕ ܟܕ ܠܝܬ ATP. ܐܝ ܥܕܢܐ ܥܩܒܪܬܐ ܠܐ ܡܨܬ ܟܡܫܬܐ ܘܠܐ ܦܫܩܬܐ ܟܕ ܠܝܬ ܦܝܫܐ ܬܘܩܦܐ ܩܕ ܫܡܛ myosin ܡܢ ܐܟܬܝܢ. ܟܡܫܐ ܕܪܘܠܐ ܥܩܒܪܬܢܝܐ ܒܐܡܪܐ يتابع قانون ܟܠ ܐܘܠܝܬܝܘܬܐ. ܐܝܟ ܕܡܚܙܘܝܐ ܝܠܗ ܓܘ ܕܐܗܐ ܐܣܟܝܡܐ ܕܝܘܟ ܕܝܠܗ ܓܘ ܟܬܒܘܟ. ܩܢܘܢܐ ܕܟܠ ܐܘܠܝܬܝܘܬܐ ܡܘܕܝ ܐܡܪ ܠܢ؟ ܒܐܡܪܐ ܝܢ ܦܐܫ ܟܡܝܫܐ ܪܘܠܐ ܥܩܒܪܬܢܝܐ ܝܢ ܦܐܫ ܦܫܝܩܐ. بمعنى ܐܢ ܒܚܙܬ ܟܡܝܫܐ ܝܢ ܦܫܝܩܐ ܘܠܐ ܒܝܢܬܝܗܝ. ܝܥܢܝ ܟܡܝܫܐ ܓܡܝܪܐܝܬ ܝܢ ܦܫܝܩܐ ܓܡܝܪܐܝܬ. ܐܝܟ ܕܒܚܙܝܐ ܝܘܬ ܐܟܐ، ܐܝܬܠܘܟ ܚܕ ܚܛܐ ܕܙܝܬ ܘܡܒܝܘܢܐ ܓܕܐ ܕܐܟܬܝܢ ܪܒܐ ܝܢܐ ܘܗܪ ܗܕܟ ܡܝܘܣܝܢ ܒܝܢܬܝܗܝ ܐܢܝ ܫܥܘܬ̈ܐ، ܘܐܘܐ ܚܕ ܚܛܐ ܕܙܝܬ ܐܚܪܢܐ. ܦܡܫܘܚܬܐ ܡܐ ܒܝܢ ܬܪܝ ܚܛ̈ܐ ܕܙܝܬ ܩܪܝܚ ܠܗ ܒܫܡܐ ܕܩܛܥܐ ܥܩܒܪܬܢܝܐ، ܘܡܚܙܘܝܐ ܠܘܟ ܡܝܘܣܝܢ ܓܘ ܟܬܒܘܟ ܡܘܫܪܐ ܠܗ ܠܚܕ ܕܘܟܬܐ ܓܠܛܐ، ܐܬ ܡܐܫܪ ܠܐܟܐ ܓܕܐ ܕܡܝܘܣܝܢ، ܘܒܚܙܝܐ ܝܘܬ ܝܠܗ تقريبا ܒܘܫ ܚܠܝܡܐ ܡܢ ܐܟܬܝܢ ܘܐܝܬ ܒܗ ܪ̈ܫܢܐ ܒܥܬܢܝ̈ܐ، ܐܝܢܐ ܐܟܬܝܢ ܝܠܗ ܐܝܟ ܚܘܡܪܐ ܦܬܝܠܐ ܘܕܩܝܩܐ. ܐܝܡܢ ܕܡܟܘܫܪܗ ܫܚܘܠܐ ܓܝܕܝܐ ܠܐܘܐ ܩܛܥܐ ܥܩܒܪܬܢܝܐ ܕܟܡܫ، ܒܐܡܪܐ ܝܠܗ ܒܪܐ ܓܪܫܬܐ ܕܓܕܐ ܕܐܟܬܝܢ ܘܡܝܘܣܝܢ، ܟܕ ܐܣܪܗ ܪ̈ܫܢܐ ܒܥܬܢܝ̈ܐ ܕܐܟܬܝܢ ܥܡ ܡܝܘܣܝܢ ܘܡܬܪܣܝ ܓܫܪܐ ܦܬܝܘܬܢܝܐ، ܚܪܬܐ ܢܝܚܐ ܢܝܚܐ ܒܓܪܫܝ ܠܗ ܓܕܐ ܕܐܟܬܝܢ ܠܓܘܝܐ، ܗܠ ܕܐܬܐ ܡܛܝ ܠܚܕܕܐ ܘܒܪܝܐ ܟܡܫܬܐ. ܠܐܟܐ ܓܘ ܕܐܗܐ ܐܣܟܝܡܐ ܡܚܙܘܝܐ ܠܘܟ ܬܠܬܐ ܡܫܩܠ̈ܐ، ܐܝܢܐ ܐܝܐ ܩܐ ܦܪܡܝܬܘܟ ܝܠܗ، ܐܝܢܐ ܠܦܘܬ ܕܐܘܐ ܩܢܘܢܐ ܒܐܡܪܐ ܝܘܚ ܠܗ ܝܢ ܦܝܫܐ ܦܫܝܩܬܐ ܥܩܒܪܬܐ، ܝܥܢܝ ܒܚܙܬ ܩܛܥܐ ܥܩܒܪܬܢܝܐ ܒܕܐܗܐ ܚܙܘܐ، ܝܢ ܦܝܫܐ ܟܡܫܬܐ ܟܠܗ. ܠܝܬ مرحلة وسطية ܐܝܟ ܕܡܚܙܘܝܐ ܠܢ ܓܘ ܕܐܗܐ. ܐܝܢܐ ܐܡܪܢܘܟ ܐܝܐ ܒܣ ܩܐ ܡܢܗܪܬܐ ܕܐܟܝ ܒܪܐ ܦܘܠܚܢܐ ܕܓܕܐ ܕܡܝܘܣܝܢ ܘܐܟܬܝܢ. فإذن ܐܟܐ ܩܛܥܐ ܥܩܒܪܬܢܝܐ ܐܢ ܕܚܙܝܐ ܝܠܗ ܟܡܝܫܐ ܝܢ ܦܫܝܩܐ. ܗܕܟܐ ܒܐܡܪܐ ܝܠܗ ܕܐܟܝ ܡܨܬ ܫܪܪܬ ܟܡܫܐ ܥܫܝܢܐ ܠܥܩܒܪܝܬܘܟ ܠܡܪܡܬܐ ܕܚܕ ܝܘܩܪܐ ܓܘܪܐ، ܝܢ ܫܪܪܬ ܟܡܫܐ ܩܠܘܠܐ ܠܥܩܒܪܬܘܟ ܡܪܝܡܬ ܚܕ ܩܢܝܐ. ܐܬ ܥܒܕ مقارنة، ܐܝܡܢ ܕܐܬܬ ܡܪܡܬ ܚܕ رحلة ܒܬ ܩܢܝܐ. ܕܐܟܝ ܡܨܬ؟ ܩܢܝܐ ܚܕ ܝܘܩܪܐ ܪܒܐ ܒܨܘܪܐ ܒܥܝܐ ܝܠܗ، ܝܥܢܝ ܚܕ ܥܫܢܐ ܥܩܒܪܬܢܝܐ ܒܨܘܪܐ ܒܥܝܐ ܝܠܗ، بالمقابل ܐܘ ܡܢܕܝ ܐܚܪܢܐ ܒܥܝܐ ܝܠܗ ܚܕ ܝܘܩܪܐ ܓܘܪܐ. ܕܐܟܝ ܡܨܬ ܫܪܪܬ ܠܗ؟ ܗܕܟܐ ܒܐܡܪܐ ܠܢ ܩܕ ܡܨܬ ܥܒܕܬ ܐܗܐ ܦܘܠܚܢܐ، ܡܨܬ ܡܬܓܒܬ ܚܝܠܐ ܕܟܡܫܬܐ ܕܥܩܒܪܬܘܟ ܒܡܢܝܢܐ ܕܪܘܠܐ ܥܩܒܪܬܢܝܐ، ܐܢܝ ܕܦܝܫܝ ܡܙܘܗܪܢܐ. بمعنى ܟܡܐ ܕܡܙܝܕܬ ܡܢ ܙܘܗܪܐ ܕܪܘܠܐ ܥܩܒܪܬܢܝܐ، ܩܕ ܟܡܫܝ، ܗܕܟ ܒܘܫ ܒܙܝܕ ܚܝܠܐ ܕܝܗܒܬ ܩܐ ܥܩܒܪܬܘܟ ܩܐ ܦܘܠܚܢܘܟ. ܟܕ ܟܠ ܟܡܐ ܕܦܝܫܝ ܡܙܘܗܪܢܐ ܪܘܠܐ ܙܘܕܢ̈ܐ، ܗܕܟܐ ܒܙܝܕ ܚܝܠܐ ܓܘ ܟܡܫܐ. ܗܕܟܐ ܡܨܬ ܒܘܫ ܡܪܡܬ ܝܘܩܪܐ ܪܒܐ. ܐܝܢܐ ܐܢ ܒܥܝܬ ܡܪܡܬ ܚܕ ܝܘܩܪܐ ܒܨܘܪܐ، ܠܝܬ ܣܢܝܩܐ ܕܙܗܪܢܬ ܠܚܕ ܡܢܝܢܐ ܪܒܐ ܓܘܪܐ ܡܢ ܪܘܠܐ ܥܩܒܪܬܢܝܐ، ܐܝܢܐ ܒܠܚܘܕ ܒܣܢܩܬ ܠܙܘܗܪܐ ܕܚܕ ܡܢܝܢܐ ܒܨܘܪܐ. ܗܠ ܐܟܐ ܡܛܝܐ ܝܘܚ ܠܦܪܩܬܐ ܕܣܗܡܐ ܩܕܡܝܐ ܝܢ ܕܪܫܐ ܩܕܡܝܐ ܡܢ ܣܗܡܐ ܕ1 3. ܒܗܝܒܝ ܝܘܢ ܬܦܩܢ ܒܝܘܟܘܢ ܚܕܐ ܓܗܐ ܐܚܪܬܐ. ܦܘܫܘܢ ܒܫܝܢܐ.